ສະບາຍດີ ສະຫວັດດີ ພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຜູ້ສູ່ຄົນ ເບິດສູ່ໝ່ອງສູ່ບ່ອນເດີ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວລາວພາເພີນເດີພີ່ນ້ອງເດີ. ຄືເກົ່າຄືເດີມເນາະ ເພີ່ມເຕີມກໍຄືເວົ້າຫັ້ນແຫຼະ ມື້ນີ້ຊິມາຫວ່ານເຂົ້າພີ່ນ້ອງເອີຍ ມາຫວ່ານເຂົ້າໄດ໋ມື້ນີ້. ຫຼັງຈາກທີ່ມາໄຖມື້ນັ້ນເນາະ ນ້ຳມັນແຫ້ງເບິດແລ້ວແຫຼະ ແຫ້ງໄວອີ່ຫຼີ. ຄັກໆໆ ແລ້ວບາດນີ້ ນ້ອງໂອລົງມືໄຖກ່ອນນະ. ຈັກຊິເປັນຈັ່ງໃດ ມື້ນີ້ຕຽມພ້ອມມາເຕັມທີ່ເລີຍຫະ. ຜູ້ຊ່ອຍບ່າວລາວ ພະເອກຊ່ອງບ່າວລາວກໍແມ່ນ ອັນເດ ບືນອີກແລ້ວ ເຫັນບໍ່ ມັນບືນ ເຫັນບໍ່. ໄຖນາຜົງກຸ່ນໆແລ້ວ ເພາະວ່ານາຫວ່ານມັນຕ້ອງເປັນແບບນີ້ພີ່ນ້ອງເອີຍ. ແຕ່ບັນຫາວ່າຊິໄຖລົງບໍ່ເທົ່ານັ້ນ. ເອົາ ເອົາ ແມ່ໄຂ່ບໍ່ຈັກ ເຮີບ. ກໍຊິໄຖປ່ຽນກັນກັບນ້ອງຫັ້ນແຫຼະພີ່ນ້ອງເອີຍເນາະ ປ່ຽນກັນ. ມື້ນີ້ວ່າ ກະວ່າຊິໃຫ້ແລ້ວເບິດເລີຍເດ້ ສີ່ໄຮ່ນີ້ ແຕ່ເຮົາວ່າປີນີ້ເສຍຫາຍຫຼາຍພີ່ນ້ອງເອີຍ ເພາະວ່າມັນໄຖບໍ່ໄດ້ ຄືຕົວເທິງນະ ມັນກໍຊິໄຖບໍ່ໄດ້ ມັນໄຖໄດ້ໜ້ອຍໜຶ່ງ. ໄດ້ສ່ຳໃດກໍເອົາສ່ຳນັ້ນ. ເຄື່ອງເນາະ ໄຖບໍ່ລົງ. ເປັນໃດຄືບືນແທ້ ຄືບືນແທ້ ພານໄຖ. ເອົາ ສະບາຍດີ ພານໄຖມັນຫ່າງວ່າຈັກເນາະ. ພານໄຖຫ່າງແລ້ວມັນກ້ອນຂີ້ໄຖໃຫຍ່ບາດນີ້. ໃສ່ຜ້າໃບຢູ່ໃດ ໃສ່ຜ້າໃບໄດ້ມາໄຖນີ້ ຜ້າໃບກໍເກືອບເຮົານີ້ແລ້ວ ໃຫ້ນ້ອງເພິ່ນໃສ່ ເພາະວ່າມັນມີໝາກຫີນເດ້ໃນນີ້ ມັນກໍຕ້ອງຢ້ານເຈັບແດ່ ແຕ່ເຮົາກໍຍັງໃສ່ ເຮົາກໍໃສ່ຄືກັນເດ້ພີ່ນ້ອງເອີຍ. ຝາກເປັນກຳລັງໃຈໃຫ້ໜຸ່ມໂອດ້ວຍນະ ໜຸ່ມໂອ. ພໍ່ໆ ແມ່ໆ ພີ່ໆ ປ້າໆ ລຸງໆ. ເອີຍ ມື້ນີ້ໃສ່ຖົງມືເວີຍ ມື້ນີ້ໃສ່ຖົງມືຫວາ ມື້ນີ້ໃສ່ຖົງມືອີກ ມື້ນີ້ຕຽມພ້ອມນະ. ມັນຄືຊິຂາດແຕກນີ້ນະ ນີ້ ມັນດິນດາກ ດິນດາກດິນໜຽວ ຄືຊິຂາດແຕກເນາະ. ໂອ້ ບໍ່ຢາກຄິດສະພາບ ຈັກຊິເປັນຈັ່ງໃດ. ຢາກສຽບແບັດຊະບໍ່? ຢາກສຽບແບັດບໍ່? ຢາກເຕີມແບັດຊະບໍ່? ເອົາເຕີມກ່ອນກໍໄດ້ ເອົາ. ຕາຍກ່ອນ ແບັດທ່ຽງ ແບັດເຫຼືອຈັກເປີເຊັນ? 20 ປາຍ. ເອີ ເອົາໄວ້ກ່ອນຊະ ລືມແບັດ ລືມແບັດ ຄິດວ່າເອົາກ້ອນແບັດມາ ແຕ່ປະໄວ້ຢູ່ຖຽງພຸ້ນ. ງານເທິງນະໄຖແລ້ວແຫຼະຊະບໍ? ຄືໄວແທ້. ຍັງ ໄຖອອກໄປເລີຍ ໄຖ. ໂອ້ ໄຖໄຮ່ແລກບໍ່ນີ້ນະ? ບໍ່ໄດ້ເປີດເນັດໄວ້ຕິ? ເປີດນັ້ນແຫຼະ. ໂອ້ຍ ມັນຮ້ອນໄດ໋ ເຄື່ອງຮ້ອນໄດ໋ ປິດໂລດ ຢ່າມັນລະເບີດໄດ໋ ມັນຮ້ອນ. ບັດເຮົາຊິຫຼິ້ນຈັ່ງເປີດ. ເຄື່ອງຮ້ອນບໍ່ແມ່ນຫຍັງດອກ ເຮົາມາໄວ້ໃນອາກາດແບບນີ້ແຫຼະ. ກໍຄືເຮົາໄວ້ຢູ່ໃນຮົ່ມ ຫຼືວ່າເຮົາຢູ່ໃນເຮືອນ ຖຽງໄຮ່ຖຽງນານະ ເປີດເນັດໄວ້ ກໍມາເປີດໃສ່ອຸນຫະພູມນັ້ນນີ້ ໂອ້ ບໍ່ຢາກຄິດເດ້. ແຕ່ວ່າບັດຖົງເປັນຫຍັງຄືອອກຄວັນ ບັດຊິວ່າ. ອັນຕະລາຍ ເຄື່ອງຮ້ອນ. ແຕ່ວ່ານາເຮົາບໍ່ມີຫຍ້າເລີຍພີ່ນ້ອງ. 7 ໂມງ. ດຽວຊິໄປເບິ່ງສອງໄຮ່ນະຄັບ. ຄືຊິຕິດຕີນບໍ່ເວົ້າພວກນີ້ ມັນຊິລົງໄດ້ຢູ່ບໍ່ນະ? ຊິວ່າຕິດຕີນໄປຕິງໂທຈ້າ. ໂອ້ ຕາຍ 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 ຕາຍ. ຢ້ານຢູ່ເດ້. ຢ້ານມັນຕິດຕີນ ຕິດຕີນລົດ ຢ້ານມັນຍຸ້ມຕີນຫັ້ນນະພີ່ນ້ອງ. ໂອ້ ຕາຍ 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 ຊິໄຖໄດ້ບໍ່ອັນນີ້? ໄຮ່ນີ້ມັນຍັງເປັນໜອງຢູ່. ຄັນແບບນີ້ນະ ຄັນຝົນບໍ່ຕົກນີ້ ປະມານວັນເສົາວັນທິດ. ຊິໄຖໄດ້ບໍ່ອັນນີ້? ຢ້ານລົ້ມເດ້. ໄຮ່ນີ້ກໍຍັງເປັນບັນຫາແຫຼະ. ຄັນໄຖບໍ່ໄດ້ໄຮ່ນາກໍຊິປະໄວ້ເນາະ ຊິໄຖເອົາແຕ່ພວກສາມໄຮ່ນີ້ແຫຼະ. ປະໄວ້ໃຫ້ມັນແຫ້ງກ່ອນຕົວນີ້. ໃຫ້ນ້ອງເພິ່ນໄຖຊະ ໄຮ່ນີ້ເຮົາຊິໄຖໄງ ຊິໄຖໄຮ່ເທິງ ຊິໄຖງານເທິງ. ນີ້ບ່າວລາວຊິໄຖງານນີ້ ງານລຸ່ມໃຫ້ນ້ອງເພິ່ນໄຖຊະ ມັນກະເທີນ. ຄັນບໍ່ຄົມຫາງລົດມັນບໍ່ລົງເດ້ ຕ້ອງຄົມນຳແບບ ພີ່ນ້ອງໄປທາງໃດກໍຄົມນຳ. ໂອ້ ຕິດຕີນຂະໜາດເລີຍ ຕິດຕີນລົດ ຕິດພານໄຖລົດ. ໃສ່ວາດໄດ້ແວ່ນ ເອົາມາໃສ່ທາງຫຼັງບາດນີ້. ຄືຊິໄຄແດ່ແຫຼະ ນ້ອງໂອນີ້ ໄຄແນວໃດພີ່ນ້ອງ? ໄຄແບບວ່າ ຄືຊິຄຶກຢູ່ບາດນີ້ ຄືຊິບໍ່ປວດຕົນປວດໂຕເທົ່າໃດ ເພາະວ່າຜ່ານມາສອງມື້ແລ້ວເດ້ ອອກສອງງານແລ້ວໄຖນີ້ ຄືເອົາໄປມື້ແລກນີ້ ຫ້ວຍ ກາງຄືນມັນກໍຊິປວດນີ້ແຫຼະ ລະບອກລະບົມພຸ້ນແຫຼະ. ຕົກຍາມມື້ເຊົ້າມາ ເຮົາໄປຢາກລຸກພຸ້ນແຫຼະ. ລົດເຄື່ອງຄູໂບຕ້າ RT ລົດໄຖນາຍ່າງຕາມ. ບາງຄົນກໍມາຄອມເມັນວ່າ ບ່າວລາວທຳໄມໄມ່ຊື້ລົດໄຖໃຫຍ່ໄປເລີຍ ຈະໄດ້ນັ່ງຂັບສະບາຍໆ. ມັນກໍຢາກຊື້ຢູ່ພີ່ນ້ອງເອີຍ ຢາກໄດ້ຢາກມີຢູ່ດອກ ແຕ່ວ່າເງິນບໍ່ຫຼາຍ ບໍ່ມີເງິນໄປຊື້ຮອດພຸ້ນດອກ. ລົດໄຖໃຫຍ່ມືສອງນີ້ຢູ່ລາວນີ້ກໍຍັງຄາ 6-7 ແສນບາດໄດ້ເດີ ຄັນມືໜຶ່ງນີ້ລ້ານປາຍ. ຢູ່ລາວນະແພງ ລົດໄຖຟອດແທັກເຕີ ເອີ້ນແທັກເຕີຄູໂບຕ້າເນາະ ລົດໄຖໃຫຍ່. ມີທັງຟອດ ອັນ ແທັກເຕີ ຟອດແຣັບເຕີເດ້ ຄູ່ມື້ນີ້ ຟອດແຣັບເຕີມັນເປັນລົດເມກາເນາະ. ຟອດແທັກເຕີ ຄູໂບຕ້າເປັນລົດຍີ່ປຸ່ນບາດນີ້. ສາມຫາວ ວຽນເອົາຢູ່ຫັ້ນແຫຼະ ວຽນເອົາໃນແຈເດ້ ມັນເບິດ. ວຽນຫຼົບໄປຫຼົບມາຫັ້ນແຫຼະ. ຂອບບຸນຂອບຄຸນເດີ ຜູ້ຫຼັກຜູ້ໃຫຍ່ໃຈດີໃຈບຸນທີ່ເຂົ້າມາເບິ່ງມາຊົມ ແລ້ວກໍເຂົ້າມາຊ່ວຍເຫຼືອຊັບພອດຄົນກຳພ້າກຳພ້ອຍ ນ້ອງໂອເນາະ. ໂດຍສະເພາະກໍເອື້ອຍໃຫຍ່ໃຈດີທີ່ວ່າສົມທົບມາຄົນແລກ ບໍ່ປະສົງອອກນາມເນາະ ຄົນໄທໃນຕ່າງປະເທດນັ້ນແຫຼະ 20,000 ບາດ ອັນນັ້ນກໍໄດ້. ແລ້ວກໍແມ່ຮັກສອງຄົນເນາະ ແມ່ໃຫຍ່ໃຈດີຢູ່ອາເມລິກາກໍສົມທົບມາອີກ 450 ດອນລາເນາະ. ອັນນີ້ກໍໄລ່ເປັນເງິນບາດກໍ ໝື່ນກວ່າບາດ ອັນນີ້ກໍດີເນາະ ເພາະວ່າ 50 ນີ້ເພິ່ນໃຫ້ນ້ຳຈິດນ້ຳໃຈບ່າວລາວ ຄ່ານ້ຳເມືອກນ້ຳມັນເນາະ. 400 ນຳມາຊ່ອຍນ້ອງໂອສົມທົບທຶນ ເງິນຊອງ ກໍຄືເງິນຕອນນີ້ເນາະ ຄ່າດິນຄ່າດອນນີ້ກໍຍັງຂາດຢູ່ເທົ່າໃດ ເຮົາເວົ້າມື້ນີ້ ຂາດຢູ່ 21,500 ບາດເນາະ ເພາະວ່າເຮົາໄດ້ຢູ່ 30,000 ເຮົາໄດ້ຢູ່ 33,500 ບາດ ມັນກໍເຫຼືອຢູ່ 21,500 ບາດ. ເຮັດ ລົມບໍ່ລົມ ເອົາມາລຸ້ນກັນ. ໂອ້ຍ ມີແຮງເດ້ລົມ ພີ່ນ້ອງເອີຍ ມີລົມມີແຮງເດ້ບາດນີ້. ປັບ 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 ນ້ອງຊາຍ ນ້ອງຊາຍ ລູກຊາຍ ບາງຄົນກໍວ່າເປັນພໍ່ລູກກັນໄດ້ເລີຍວ່າຊັ້ນ. ໂອ້ 25 ປີ ບ່າວລາວ 39 ນ້ອງໂອ 25. ເປັນພໍ່ລູກກັນໄດ້ບໍ່ຊັ້ນນີ້ ກໍໄດ້ຢູ່ ແຕ່ວ່າມັນກໍຊິເອົາເມຍແຕ່ນ້ອຍໂພດແຫຼະ ໝໍນີ້ກໍດີເນາະ ພີ່ນ້ອງເນາະ ເມຍແຕ່ນ້ອຍໄດ້ລູກແຕ່ນ້ອຍໂພດແຫຼະ ລູກ 25 ນີ້ ພໍ່ 30 ປາຍນີ້. ຕຽມໂຕຊິປ່ຽນນ້ອງເດ້ບາດນີ້ ເພາະວ່າມັນຈົບຄລິບແລ້ວ ຊິໄດ້ປ່ຽນນ້ອງກ່ອນ. ຊ່ອຍກັນນັ້ນແຫຼະ ເຮົາກໍບໍ່ໄດ້ວ່າຊິໃຫ້ແຕ່ນ້ອງມັນໄປຜູ້ດຽວດອກ ກໍຊ່ອຍກັນພີ່ນ້ອງເອີຍ. ແນວມັນເມື່ອຍມັນກໍຕ້ອງຊ່ອຍກັນ ຮະ ຕາມນັ້ນແຫຼະ. ຂອບຄຸນ ຂອບຄຸນ FC ເດີ ທີ່ເຂົ້າມາເບິ່ງມາຊົມ ຝາກກົດໄລ ກົດແຊ ກົດຕິດຕາມ ພີ່ນ້ອງເອີຍເນາະ. ຢູ່ດີມີແຮງ ຮັກແພງແບ່ງປັນກັນເດີ ພີ່ນ້ອງເດີເນາະ. ໄປແລ້ວ ສຳບາຍດີ ສຳບາຍດີ.